རེད། ད་ཡང་བྱ་དགའ་སྟེར་རྒྱུ་གོ་རིམ་མ་ཐོན་དང་ཟིག་ག། རེད་ཡ། རེད་དྲ། བར་འདི་ནས་སྟེར་རྒྱུ་བྱ་དགའ་འདི་ཡིན་གྱི་ན་ཐེངས་འདིའི་རྡུང་ལེན་འགྲན་བསྡུར་དང་འབྲེལ་བ་མེད། ཡིན་ཡང་། རྡུང་ལེན་སྒྱུ་རྩལ་འཛིན་སྐྱོང་སྤེལ་གསུམ་དང་འབྲེལ་བ་དམ་ཟབ་ཡོད་པའི་བྱ་དགའི་རྣམ་གྲངས་ཟིག་ཡིན། སྤྱིར་སྒྲ་སྙན་རྡུང་ལེན་ཟེར་གི་ནོ་སྒྱུ་རྩལ་རྣམ་པ་འདི་དུས་རབས་སྔོན་མའི་ལོ་རབས་70བའི་སྨད་ལ་ཨ་མདོ་གི་ལུང་པ་འདི་ལ་ཐོག་མར་དར་བ་ནས་བཟུང་དུས་ད་ལྟའི་བར་དུ་ཕལ་ཆེར་མི་ལོ་40ལྷག་ཟིག་འགོར་སོང་ཟིག། མི་ལོ་40དེ་ཐུང་གི་ཟེར་ན་ཐུང་གི་ར། རིང་གི་ཟེར་ན་མི་ཚེ་ཟིག་གི་ཕྱེད་ཀ་རེད་ལ། མི་ཚེ་ཟིག་གི་ཕྱེད་ཀའི་དུས་ཡུན་ནང་ཨ་མདོའི་ལུང་པ་འདི་ལ་སྒྲ་སྙན་རྡུང་ལེན་མེད་པ་ནས་ཡོད་པ་དང་ཡོད་པ་ནས་དར་རྒྱས་སུ་སོང་བའི་དོ་དགོང་གི་མཐོ་ཚད་འདི་མོ་ཟིག་ག་དར་ཐུབ་ནོ་འདི་ཡང་། ཕྱོགས་སོ་སོ་གི་ཆ་རྐྱེན་ཟིག་ར། ཡང་ན་ལས་གནས་མི་གཅིག་པའི་སྒང་གི་སྒྱུ་རྩལ་པ་རྣམས་ཀྱིས་ངག་ཐོག་དང་ཡང་ན་དབྱངས་དང་ཚིག་གཅིག་ཐད་ཀྱི་རྒྱུན་འཛིན་དང་གསར་རྩོམ་དེ་དང་ཁ་འབྲལ་ཐབས་མེད་ཀ། དེས་ན་གཞོན་ནུ་ཨ་ཆེ་ཁོང་རྣམ་པས་མྱི་ཚེ་གང་བོ་རྡུང་ལེན་སྒྱུ་རྩལ་ལ་བཅངས་ནོ་བརྩེ་སེམས་རྣལ་མ་དེ་ར། ཡང་ན་རྡུང་ལེན་སྒྱུ་རྩལ་འཛིན་སྐྱོང་སྤེལ་གསུམ་ཐད་ལ་ནུས་ཤུགས་མི་དམན་པ་བཏོན་པའི་མཛད་རྗེས་དེ་ལ་ཁས་ལེན་དང་ཡང་ན་གུས་སྲོལ་ཟིག་ཞུ་ཆེད། གཞོན་ནུ་ཨ་ཆེ་དོ་དགོང་གི་དགོང་ཚོགས་འདིའི་ཆེས་མཐོ་རིམ་པའི་བྱ་དགའ། ཚེ་ནོམ་གཟེངས་རྟགས་ཀྱི་བྱ་དགའི་མཛད་སྒོ་སྤེལ་རྒྱུ་ཡིན། གཞོན་ནུ་རྣམ་པ་ཚོས་ལག་ཟུང་ཐལ་མོ་ལྷང་ལྷང་གི་ངང་ནས་གཟི་བརྗིད་མཚན་སྙན་འདི་ཐོབ་མཁན་གྱི་སྐུ་མགྲོན་ཐོག་མ་རྒན་པདྨ་ལགས་དོ་དགོང་གི་གཟི་བརྗིད་སྡིངས་ཆ་འདིའི་སྟེང་གདན་འདྲེན་ཞུ་རོགས། རེད། རྒན་པདྨ་ལགས་ནི་དབྱངས་ཀྱི་བརྩམས་ཆོས་ཐད་ནས་རྡུང་ལེན་སྒྱུ་རྩལ་ལ་མཛད་རྗེས་ཆེ་བའི་སྒྱུ་རྩལ་པ་དེ་རེད། དེའི་སྟབས་ཀྱིས་དམངས་ཁྲོད་ནས་ཡང་པདྨའི་དབྱངས་ཟེར་ཁོང་ལ་བསྔགས་བརྗོད་དང་ཁས་ལེན་གང་མང་ཐོབ་གོ་ག། མ་ཟད་ཁོང་གི་ཚབ་མཚོན་རང་བཞིན་གྱི་བརྩམས་ཆོས་དཔེར་ན་སྤང་རྒྱན་མེ་ཏོག་དང་། གངས་ཕྲུག་གནས་སྐོར་ལ་འགྲོ་སོགས་འདི་མོ་མི་ཉུང་བ་ཟིག་གིས་ཨ་ཆོ་མྱི་རབས་ཟིག་གི་སེམས་མ་བག་ཆགས་ཟབ་མོ་ཟིག་བཞག་ཡོད་ནི་མི་ཚད། དེས་དེ་རིང་ཉན་ནས་ཡོང་ན་ད་རུང་རང་གི་སེམས་པ་ཡིད་ལ་འཁྲིད་འགྲོ་ནི་འདི་མོ་ཚོར་བ་ཡག་པ་སྟེར་ཐུབ་ག། རྒན་ལགས། ལྷག་བསམ་རྣམ་དག་གི་རྟེན་འབྲེལ་ཞུ། དེ་གྱི་ན་དུས་འདི་དང་མཚམས་འདི་ལ་རང་གི་སེམས་ལ་ཡང་དྲན་ཚོར་མང་ང་ཟིག་ཡོད་ཀྱི་རེད་བསམ་གི། དེ་ནས་གཞོན་ནུས་རང་གི་སེམས་ཚོར་འདི་དོ་དགོང་འདིར་ཚོགས་ཁྲོམ་པ་དང་མཉམ་སྤྱོད་ཟིག་ཡིན་ན། ཨོ་རེད། རྣམ་པ་ལྷན་རྒྱས་ཁམས་བཟང་། ཐོག་མར་ཞུ་དགོས་པ་ནི། མཚོ་སྔོན་བོད་སྐད་རྒྱང་སྒྲོག་བརྙན་འཕྲིན་ཁང་གི་ཇུས་འགོད་པ་དང་འཁྲབ་ཁྲིད་པ། མདོ་འཛིན་པ་སོགས་ཀྱི་ལས་མི་ཡོངས་ཀྱིས་སྲིད་ཇུས་ཉི་མ་འདྲ་བོ་དྲིལ་སྒྲོག་ལས་དོན་སྤྱི་བོར་བཟུང་ཞིང་། མི་རིགས་རིག་གནས་འཛིན་སྐྱོང་སྤེལ་གསུམ་གྱི་གསེར་གྱི་གཉའ་ཤིང་ཕྲག་ཏུ་བླངས་ཏེ། འདས་ད་ལྟ་མ་འོངས་དུས་གསུམ་གྱི་ནང་དུ། སྡུག་དང་དཀའ་ཚེགས་བེད་སྤྱད་ནས། བོད་གངས་རིའི་ཡུལ་གྱི་གླུ་བ་གླུ་མ་ཡོངས་ལ། འདི་འདྲའི་ཉམས་དགའ་ཞིང་འོད་འཚེར་བའི་རིག་རྩལ་ཕོ་བྲང་གི་གར་སྟེགས་གོ་སྐབས་ཡང་ཡང་བསྐྲུན་པ་ལ་སྙིང་ཐག་པ་ནས་བཀའ་དྲིན་ཆེ་ཞུ། ང་རང་ལ་མཚོན་ན་དེ་རིང་འདི་མོའི་གཟེངས་བསྟོད་ཀྱི་གཟིགས་བཟོས་མཐོན་པོ་ཐོབ་པ་ནི་བློ་ཡུལ་འདས་པ་དང་གདེང་འཇོག་ཐོབ་སོང་བ་ཡིན། ནམ་རྒྱུན་ང་ཚོའི་སྙན་ལམ་དུ་ཐོས་བཞིན་པའི་གླུ་དབྱངས་དང་སྒྲ་སྙན་རྡུང་ལེན་སོགས་ཀྱི་རིགས་དང་རྣམ་པ་ནི་གྲངས་ལས་འདས་པ་རེད། དེའི་ནང་དུ་རང་ཉིད་ཀྱིས་བརྩམས་པའི་དབྱངས་ནི་རྒྱ་མཚོའི་ནང་གི་ཆུ་ཐིགས་ལྟ་བུ། དེར་ཡ་མཚན་རྒྱུ་ཅི་ཡང་མེད། འོན་ཀྱང་རང་ལ་མཚོན་ན་སྨོན་ལམ་བཟང་བོའི་བོད་ཀྱི་ཡུལ་དུ་སྐྱེས། ཆུང་བའི་དུས་ནས་སྦྲང་དཀར་རྩམ་པ་ཟོས། ཕ་མེས་ཡང་མེས་ཀྱི་ངག་ལས་བརྒྱུད་པའི་བོད་ཀྱི་དམངས་གཞས་སོགས་གླུ་གར་རྩེད་རིགས་ཀྱི་བག་ཆགས་ཟབ་མོ་ཐེབས། དུས་ནམ་ཡང་རང་གི་སེམས་ན་དེ་དག་ལ་རིན་ཐང་བྲལ་ཞིང་བརྩེ་བ་རྣམ་དག་གིས་བཏུམས་ཡོད། དེ་རིང་ཉན་མཁན་མང་བས་ཡིད་སྨོན་ས་དང་ཡང་ན་རང་གི་བརྩམས་ཆོས་ཀྱི་ཁྱད་ཆོས་བཤད་ན་དེ་དག་ནི་སྙིང་རྗེ་ཡིན་རྒྱུ་རེད་བསམ་གི། དཔེར་ན། གངས་ལྗོངས་མཁའ་དབྱིངས་སྔོན་མོ་བདུད་བྷེ་དང་གླུ་མ་བཀྲ་ཤིས་སྒྲོལ་མ་སོགས་ཀྱིས་རྡུང་ལེན་བྱས་པའི་རང་གི་བརྩམས་ཆོས་སྤང་རྒྱན་མེ་ཏོག་དང་། སྐལ་བཟང་ལྷ་མོ། དགའ་སྤྲོའི་སྙིང་གཏམ་དང་། བརྩེ་གཏམ་གྱི་གངས་ཕྲུག་སོགས་ལྟ་བུའོ། གཞན་ཡང་གླུ་དབྱངས་ནི་སྒྱུ་རྩལ་གྱི་ཁོངས་སུ་གཏོགས་པ་དང་སྒྱུ་རྩལ་ནི་འཚོ་བའི་མེ་ལོང་ཡིན་དགོས་པ་རེད། འཚོ་བ་གཞི་བཞག་བྱེད་རྒྱུ་ནི་སྒྱུ་རྩལ་གསར་རྩོམ་གྱི་གཞི་རྐང་སྟེ་རྐང་བ་འཛུགས་སའི་ས་གཞི་ལྟ་བུ་རེད། དེ་བས་རང་གི་བརྩམས་ཆོས་ཡོད་ཚད་ཅི་ནུས་ཀྱིས་དགའ་སྐྱོ་ཆགས་སྡང་གི་དངོས་ཡོད་འཚོ་བའི་ཁྲོད་ནས་གདམ་གསེས་དང་། རྣམ་དག་སེམས་ཀྱི་ཞིང་ཁམས་ཀྱི་ཚོང་རིས་བཞིན་རེ་རེ་ཉན་མཁན་བྱེ་བའི་སྣང་ངོར་འཇོག་ཐུབ་པ་དང་། དེ་ལས་དགེ་མཚན་འཕེལ་བ་དང་བཀྲ་ཤིས་པ་ནི་དུས་ནམ་ཡང་རང་ཉིད་ཀྱི་རྩོམ་གྱི་ཁ་ཕྱོགས་དང་སྨོན་འདུན་ཡིན་ལགས། བཀའ་དྲིན་ཆེ། བཀའ་དྲིན་ཆེ། རྒན་པདྨ་ལགས་ཀྱི་སྐུ་གཟུགས་བདེ་ཐང་དང་མ་འོངས་པའི་གསར་རྩོམ་གྱི་ལམ་ཁ་སྔར་ལས་ཡངས་པའི་བཀྲ་ཤིས་སྨོན་འདུན་ཞུ། རྒན་ལགས་ག་ལེར་ཕེབས། གངས་དཀར་ཤེལ་གྱི་གཤོག་པ་སྤང་རྒྱན་མེ་ཏོག་ལ། ཉི་ཟླ་ ཚེ་ཤོག་གངས་ཅན་མེ་ཏོག་ཡིན། ཉི་ཟླའི་དྭངས་མཚམས་ལ་སྤྱན་ཟུང་དཀར་བ་ཡལ་འགྲོ་ཡིན། འཇིག་རྟེན་མཛེས་པའི་རྒྱན་འདི་སྤང་རྒྱན་མེ་ཏོག་ལ་ཡིན། ང་ཡི་ཕ་ཡུལ་ཡིན་སོང་། ཕ་ཡུལ་ཡིན་སོང་ཡིན། ནུབ་ཕྱོགས་མཐོ་པོའི་རྫ་རི་སྤང་རྒྱན་མེ་ཏོག་ཡིན། རྨ་ཆུ་དང་འབྲི་ཆུ་ཆུ་སོང་དཀར་བ་ཡལ་འགྲོ་ཡིན། འཇིག་རྟེན་ངོ་མཚར་གྱི་ས་སྤང་རྒྱན་མེ་ཏོག་ཡིན། ང་ཡི་ཕ་ཡུལ་ཡིན་སོང་། ཕ་ཡུལ་ཡིན་སོང་ཡིན། ནོར་ལུག་རྦ་རླབས་ཁྲོད་ནས་སྤང་རྒྱན་མེ་ཏོག་ཡིན། སྦྲ་གུར་དང་མེ་ཏོག་ཙམ་སོང་དཀར་བ་ཡལ་འགྲོ་ཡིན། ཁ་བཏགས་དཀར་ལོ་དར་ས་སྤང་རྒྱན་མེ་ཏོག་ཡིན། ང་ཡི་ཕ་ཡུལ་ཡིན་སོང་། ཕ་ཡུལ་ཡིན་སོང་ཡིན། ང་ཡི་ཕ་ཡུལ་ཡིན་སོང་། ཕ་ཡུལ་ཡིན་སོང་ཡིན། བཀྲ་ཤིས་བདེ་ལེགས་ཤོག་ཨ་ལེ།